መርሐባ፣ ሰኒ ማስያም ሓይሳም ወሓይሳት መተቅብለትነ፣ ሰላመቼ ዲብ እቀድም፣ እግል እለ ሳዐት እለ ዱሉይ ለሀለ አክባር ቀበት ዐድ ወካርጅ እንዴ ጸበጥኮ ማጽእኩም ህሌኮ፣ ከእት ሰልፍ ለዐባይ አርእስ ለአክባር። 21 መዋጥኒን ኮሮና ቫይረስ ክምሰል ረክበዮም ተአከደ። ፈርዕ ዐመልያት እስብዳልየት ኦሮታ ከደማቱ ዲብ ሰኔ ክም መጽእ ሀለ ትሸረሐ። መሕበር መፍርየት ሐሊብ ስጡር ሽቅሉ ጠውር ሀላ። አሜሪካ ወቻይና ህድግ ውቁላም ሰብ መዝ እግል ሊደያ ክምሰልቱ ተሐበረ። ዲብ ሐሽም ዐሳክር ሚያንማር ምስዳር እግል ልትነሰእ ሩስያ ወቻይና ከርዐያ። ናይ ዶሉ ረኢስ ውዘራእ ሊብያ ዐሳክር ካርጅ ምን ዐዱ እግል ልፍገሮ ትላከ። ዲብ ዮም 11 ማርስ ዲብ መራክዝ ክልኩል ወሐማይም ለልትረኡ እቱ ቅረፍ አቃሊም ጋሽ በርከ ወምግብ እበ ገብአ ፈሐስ፣ 21 መዋጥኒን ኮሮና ቫይረስ ክምሰል ረክበዮም ተአከደ። ምን እሎም 13 ዲብ መራክዝ ክልኩል እቅሊም ጋሽ በርከ በህለት፣ ሐምስ ዲብ ኡም ሐጀር፣ አርበዕ ዲብ አዴበራ፣ ክልኤ ዲብ አቁርደት፣ ዎሮት ዲብ ገሉጅ፣ ዎሮት ህዬ ዲብ ዐሊ ግድር ክልኩላም ለጸንሐው ቶም። ለተርፈው ሰማንየ ዲብ ሐማይም ለልትረኡ እቱ ቅረፍ አስመረ እቅሊም ምግብ እበ ገብአ ፍሑሳት ቶም ለሕማም ክምሰል ረክበዮም ለተአከደ። እሊ ክእነ ዲብ እንቱ፣ ዲብ እስብዳልየት መራዐየት ዓፍየት ገብእ እግሎም ለጸንሐው 53 መዋጥኒን ዲብ እቅሊም ጋሽ በርካ፣ ዎሮት ሄኒ እቅሊም ዐንሰበ፣ እብ ዓመት 54 መዋጥኒን እንዴ ሐየው አስክ መሳክቦም ትሳርሐው። እብ አሳስ እሊ ብዝሔ ለኮሮና ቫይረስ ለረክበዮም መዋጥኒን አስክ እለ ዮም 3009 ባጽሕ ህላ። ምን እሎም 2592 እንዴ ሐየው ለትሳርሐው፣ ሰብዕ እብ ሞት ለትፈንተው ወ410 ሄኒ አስክ እለ ዲብ ሐን መራዐየት ለህለው ቶም። ውዛረት ዓፍየት፣ 31 ማርስ 2021። ፈርዕ ዐመልያት እስብዳልየት ኦሮታ እብ መቅደረት አዳም ወአላት ዲብ ልትጠወር ሰበት መጽአ፣ ከደማቱ ዲብ ሰኔ ክምሰል መጽአ ትሸረሐ። መስኡል ለፈርዕ ዶክተር ዮሴፍ ተወልደ ምስል ኤሪና እተ ወደያ ሙቃበለት፣ ለልትሀየብ ከደማት ናይ አጀኒት ወዐባይ ዲብ ገብእ፣ ወክድ ወሸፋከት ሕማም ዲብ ሕሳብ እንደ አተ ክምሰል ገብእ እንደ ሐበረ፣ ዐመልያት ዓም፣ ናይ ረአስ፣ ንዛም ሽን፣ ክልከላዊ፣ ናይ ሰረጣን እተ ክምሰልሁመ፣ ምስል ውላድ ካርጅ ሰብ መቅደረት እበ ትገብእ ሰዳይት ለገብእ ዐመልያት አጀኒት ክምሰል ከምክም፣ ዲብ ሰነት ህዬ ምን 1500 አስክ 2000 ዐመልያት ክም ወዱ ሐበረ። እት መናበረት ምስል ለገብእ ተቅይር ጅንስ ሕማማት ክምሰል ልትባደል እንደ ሐበረ ዶክተር ዮሴፍ፣ ዐመልያት ሻፍግ ለለአትሐዝዩ ናይ መትዐቃድ አምዒት፣ ናይ ከርሸት፣ ናይ ጉርጉመ፣ ዝያድ ሄኒ፣ ናይ ሰረጣን ዲብ ዘይድ መጽእ ክምሰል ሀለ አፍሀመ። ውዛረት ዓፍየት ጠወሮት መቅደረት አዳም ሕስር ዛይድ እንደ ሀበት ትከድም ሰበት ህሌት፣ ዲብ ናይ አርሓም ወአጀኒት እግል ልትሀየብ ለተኤተነ ተዕሊም ግረ መድሐራት፣ ዲብ ተልያ ሳምኖታት እግል ለአንብት ክምሰልቱ ዶክተር ዮሴፍ ሐበረ። እግል ክርዓት ገሽለት ኮቪድ 19 ለገብአ ጅህድ እበ ከስስ ህዬ፣ ውቅልት ለጅነት እበ አፍገረቱ መምረሕ ቅስም ዐመልያት እስብዳልየት ኦሮታ ብዝሔ ለልትሳረው እንደ አንቀሰ ሻፍግ ሐቆ ኢገብአ፣ ሽቅሉ ሑድ ክም ዐለ እንደ ሐበረ፣ አዜ ላኪን ክም በዲሩ ክድመት ለሀይብ ክም ሀላ አብርሀ። መትነፈዐት ሽሩጣት መትራያም እጅትማዒ ዲብ ለዐቅቦ ዓፍየቶም እግል ልሕፈዞ ትፋና። እት እቅሊም ዐንሰበ ምዴርየት ሐመልማሎ ለሸቀ መሕበር መፍርየት ሐሊብ ስጡር እብ መትነዛም ሐዲስ ወራታት ሐርስ እግል ልጠውር ከድም ሀላ። ተፋሲሉ ምን አድም ሳልሕ አቡ ሐሬሽ። እት አቅሊም ዐንሰበ ምዴርየት ሐመልማሎ ለሸቀ መሕበር መፍርየት ሐሊብ ሱጥር እብ መትነዛም ሐዲስ ወራታት ሐርስ እግል ልጠውር ከድም ክምሰል ሀለ ተአመረ። አንፋር ለመሕበር እግል ኤሪና እተ ሀበወ ሐብሬ፣ እብ ሰበብለ ሳድፎም ለዐለ ተሐድያት ወሀመለ አንፋሮም፣ መሕበሮም እብ መቅደረት ምን ገብእ ወጽበጥ ዲብ ለሐውን መጽእ ክምሰል ጸንሐ እንደ ሐበረው፣ እግል ለአትሐሶስዉ ብጉሳም ክምሰል ህለው አብርሀው። ርኢስ ለመሕበር አሰይድ ተወልደ ሰመሬ፣ እብ ሰዳይት እዳረት ምን ገብእ ወፈሬዕ ውዛረት ሐርስ ለመሕበር እግል ልጠወር ብጉሳም ክምሰል ህለው፣ ዲበ መጽእ ወክድ ቅሩብ ህዬ፣ ዲበ ሔሰት መርሐለት እግል ልትዐደው ክምሰል ልስኤ ሸርሐ። አንፋር ለመሕበር መባደራት እግል ልንስኦ ክምሰል አንበተው ወምን ሽቅል በረ ጋብእ ለዐለ ዐወሊ ክምሰል አስነው አሰይድ ተወልደ እብ ተውሳክ አብርሀ። አሰይድ ተወልደ እንደ አትላ፣ እብ ሰበብ ከራብ አላት ወመሻክል ብዕድ፣ ዐለፍ ንዋይ ምን ዕዳገ ዲብ ልትዛበው፣ ሓሆም ለአበልዖ ክምሰል ጸንሐው ዲብ ሸሬሕ፣ እሊ ዲብ ዐቦትለ መሕበር መደረት ክምሰል ወዳ፣ ምናተ አዜ ሐድ 9 ሄክታር ዐለፍ ንዋይ እግል ለዐምሮ እንቡታም ክምሰል ህለው አፍሀመ። እበ ሐልፈ መሻክል ምን ገብእ ወመጋድዕ ሰእየት እንዴ ኢበትኮ እግል ልክደሞ አማም ክምሰል ህለው ለሐበረ ካትብ መሕበር አሰይድ ዐብደልከሪም ስዒድ እብ ጀህቱ፣ ወራታትለ መሕበር እግል ለሐሶሴ እዳረት ወድያ እግሎም ለህሌት ሰዳይት እግል ተአተላሌ ትፋና። እት ለትፈናተ መዳይን አውስትራልያ ለህለያ ፍራዐት መሕበር ወጠን አዋልድ አንሳት ለነዘመዩ እሕትፋላት 8 ማርስ፣ ኤርትርየት አንሳት ሜርሐይት መዳፍዐት ወዐማር እበ ትብል ስቅራት እብ ነያረት ተዐየደ። ዝያድ ሐብሬ ምን ዓሽ ዑስማን። እት መዲነት መልበርን ዲበ ገብአ ዒድ፣ ርኢሰት መሕበር ወጠን አዋልድ አንሳት ኤረትርያ ፈሬዕ መልበርን ዲበ ቀደመተ ከሊመት መሕበር፣ ዶር ወመሻረከት ኤረትርያት አንሳት ዲብ ለትፈናተ መራሕል እንዴ ዘክረት፣ ክል መርሐለት ናየ አብካት ወተሐድያት እቡ ሰበት መጽእ መዳላይ አንፋር ፈሬዕ እግል ዝያድ መዳፍዐት አከደት። ዓም ቁንስል ደውለት ኤረትርያ ዲብ አውስትራልያ አሰይድ መሓሪ ተከስተ እብ ጀሀቱ፣ ብእት ለህሌት መርሐለት ለትወቀለት ፈዛዐት ወመትነዛም ለጠልብ ክምተ እንዴ ሸርሐ፣ አጅያል ሐዲስ ሕስር ዛይድ እግል ልትሀየቡ ትፋና። ለዓያድ በራምጃት ዓዳት ጋምል ክም ዐለ ምነ አካን ለበጽሐተነ ሐብሬ ተአፍህም። እሊ ክእነ ዲብ እንቱ፣ ርኢሰት መሕበር ወጠን አዋልድ አንሳት ኤረትርያ አሰይዳ ተክአ ተስፋሚካኤል፣ ዲብ አውስትራልያ ወኒውዚላንድ እግል ለህለያ አንፋር መሕበር ምን ቃብል ሰሚናር ወዴት። አሰይዳ ተክአ ዶር ኤረትርያት አንሳት ዲብ ግድላ አምጽኦት ሕርየት ወሕፍዘት ስያደት ወባራምጃት ብናእ ወዐማር እብ ፋይሕ ዲብ ሀበቱ ተውዴሕ፣ እግል ዝያድ ፍገሪት ለቡ ወቀይ ኤረትርያት ስካን አውስትራልያ ወኒውዚላንድ መትነዛመን እንዴ አደቀበያ ምስል አፍርዓት ብዕድ እግል ልክደማ ትፋኔት። ዒድ 8 ማርስ እድንያይት አምዕል አንሳት ዲብ ሽዌደን፣ ግብለት አፍሪቀ፣ ሆላንድ ወብዕዳት ድወልመ እብለ ለትመስል ነያረት ክም ተዐየደ ምነ አካናት ለበጽሐተነ ሐብሬ ወተቃሪር ለአፍህም። ስካን እዳራት ደዋይሕ አትካሮ ወስናጋ ቀደም ከረም እግል ዳፍዖት ሕማም ጥጋዕ ኬዋ ንዳፈት ወደው። ዲባት ዮም 5 ማርስ ለሰርገላ ዳፍዖት ጫጮት ለትትፋረዕ ሕፈር ወሸንኮት ርስሓት ለከምክም ወራት፣ እበ መሻረከት አንሳት ዛይደት ለተአደምዕ ክምሰል ዐለት ወኪል ኤሪና ሐበረ። መሽተርከት እተ ሀበወ ሐብረ፣ ለሽቁል አተላላይ ናይላ ምን ወክድ ዲብ ወክድ ለልትሰርገል ወራታት ዐማር ክምሰልቱ እንዴ ሐበረው፣ ፍገሪትላ እብ ሰብ ምህነት ዓፍየት ለልትሀየበ መሓደራት ወለገብአ አትፋዝዖት ክምሰልቱ ሸርሐው። ሓይሳም መታብለትና ሐቆላ መትዓደይት ዲብ አክባር ካርጅ እግል ንትዓዴ ቱ። አሜሪካ ወቻይና ለመጽእ ዮም 18 ወ19 ማርስ እስትራቴጂያይ ዲብ ልብላ ለሸርሐያሁ ህድግ ውቁላም ሰብ መዝ እግል ሊደያ ክምሰልቱ ሐበረያ። እሊ ዲብ አላስካ እግል ልግባእ ኢቱን ለሀለ ህድግ፣ ገጽ ሕድ ረኢስ ጆ ባይደን ሰልጠት ምን ጸብጥ ናይ ሰልፍ ህድግ እግል ልግባእ ቱ። አግደ አጄንደት ናይለ ህድግ ሚ ክምሰልቱ ምንመ ኢትሸረሐ፣ ፍንጌ ክልኤ ለደውለት ክሉቅ ለሀላ ናይ ሲያሰት ወጆግራፍየት መሳልሕ ለሰበበዩ ኢመፋሀመት እግል ልትሀወን ዶር ሰኒ እግል ልቀድም ክምሰል ቀድር ልትሐበር ሀላ። ሜርሐት ክልኤ ለደውለት ዲብ ሐልፈ ወርሕ ፌብራየር ናይ ሰልፍ ህድግ ተለፎን ክምሰል ወደው ለልትፈቀድ ቱ። ናይ ትጃረት ወዲፕሎማስየት ዕላቀት ቻይና ወአሜሪካ እብ ፍንቲት ዲብ ሐልፈያ ሰኖታት ዲብ ልትኬለም ክምሰል መጽአ ተቃሪር ለሐብሮ። መጅልስ አምን ሙነዘመት መጅልስ ቅራን ዲብ ሚያንማር እብ እንቅላብ ሰልጠት ጻብጥ ዲብ በህለ ሐሽም ዐስከሪ ምስዳር እግል ትትነሳእ ለትቀደመ ኢማም፣ ሩስያ ወቻይና እብ ቪቶ ሐቀን እብ ሐዲስ ከርዐያሁ። ሩስያ ወቻይና ዲብ ሚያንማር ለገብእ መትአታታይ ካርጅ ለሓለት ለለሐባልክ ክምሰልቱ እንደ ሸርሐያ፣ ለእብ ብሪጣንያ ለትቀደመ ኢማም ካርዓቱ ህለያ። ክልኤ ለደውለት ቀደም እላ ለፈግረ ኢማም ክምሰል ከርዐያ ተቃሪር ለአፍህሞ። እት ሚያንማር ዲብ መአንበት ወርሕ ፌብርዋሪ ሐቆላ ገብአ እንቅላብ፣ ነዓር ሸዐብ ወረብሸት ክምሰል ቀንጸ ለልትፈቀድ ቱ ለሓለት እግል ትትሀወን እንደ ትበህለ ገብእ ለህላ መትአታታይ ካርጅ ልትኬለም ክምሰል ሀላ መሐልሊን ሸርሖ። አሜሪካ ለብእተን ድወል ዳቅባት ዲብ ቅያደት ጄሽ ሚያንማር መነዕ ክምሰል ቀረረ ለልትፈቀድ ቱ። ናይ ዶሉ ረኢስ ውዘራእ ሊብያ ዐብዱልዐዚዝ ዲበይባ መጦር መትቃወመት ለበጥረው ዐሳክር ካርጅ እግል ልፍገሮ ሊካ ቀደመ። ረኢስ ውዘራእ ዲበይባ ለሊካ ለቀደመ እግል መጅልስ ዐዱ ዲበ ለአስመዐ ከሊመት ቱ። ሀለዮት ናይላ ዝያደ 20,000 ለልትዋገም ዐሳክር ካርጅ ኪደት ስያደት ሊብያ ክምሰልቱ ለሸርሐዩ፣ ለረኢስ ውዘራእ እግል ልፍገሮ ምስል ሙነዘመት መጅልስ ቅራን ወድወሎም እግል ልህደግ ክምሰልቱ ሐበረ። እምበል እሊ፣ ረኢስ ውዘራእ ዲበይባ፣ ሊብያ ወአርዛቀ እግል ልዝመቶ ወልድሀሮ ለለሐዙ አባያም ድድ ለህቱ እግል ለአስሰ ለልሐዜ ናይ ዶሉ ሕኩመት ለአመመ አትፋዝዖት ወዱ ክምሰል ህለው ሸካ። እብ አሳስ ለእብ ዜሮነት ሙነዘመት መጅልስ ቅራን ዲብ ወርሕ ኦክቶበር ሰነት 2010 ለትበጸሐት እትፋቅየት አብጠሮት ዘብጥ፣ አባያም ሊብያ ካስአሞም ለህለው ሙርተዘቀት ላቶም ዐሳክር፣ አስክ ግርበት ወርሕ ጀንወሪ እግል ልፍገሮ ወክድ ሕዱድ እግሎም ዐላ። ረኢስ ውዘራእ ዐብዱልሐሚድ ዲበይባ፣ አስክላ ዲብ ግርበት እለ ሰነት ለገብእ ሕርያን ናይ ዶሉ ረኢስ ውዘራእ እንደ ገብአ እግል ለክደም ዲብ ሐልፈ ወርሕ ፌብራየር እብ ወካይል ወመትቃወመት ጀሃት ለዐድ ክምሰል ተሐረ ለልትፈቀድ ቱ። ከሐይሳም ወሐይሳት መተቅብለትና፣ እግል እለ ሰዓት ለለዳረ አክባር እትለ ተማም።